ओम शांति। सर्व परमात्म प्रिय श्रेष्ठ आत्मा मानंकु हृदयर सहित ईश्वरीय शुभ अभिनंदन, शुभेच्छा, सुप्रभात, सुस्वागतम। सत्य, त्रेतया, द्वापर एवं कली चारि जुग परे पुनः सत्य जुग आनिबा पाई वर्तमानर एही स्वल्प समय सीमा विशिष्ट जुग श्रेष्ठ जुग कल्याणकारी पुरुषोत्तम संगम जुगरे सर्वात्मांक पिता सत्पिता सत्शिक्षक सद्गुरु परमात्मा निराकार भगवान शिव पिता प्रजापिता ब्रह्मांकर वृद्ध अनुभवी शरीर रे प्रवेश करी सारा विश्व को आत्मस्मृति प्रदान करी सत्य ज्ञान एवं सहज राजयोगर शिक्षा प्रदान करुछन्ति। एही संगम जुग वास्तव रे जुग श्रेष्ठ अटे, कारण यह एकमात्र समय जो समय रे आत्मा परमात्मा भक्त भगवान पिता और संतान मानकर अपूर्व मिलन होता है। नूतन सत्ययुगी दैवी सृष्टि तथा सारा कल्प अर्थात चारि जुग पाई भाग्य निर्धारण होता है। भगवान केवल यही समय रे ही आसी थांती, अन्य कौनसी समय रे नुहे। तेणु यह ही वास्तव रे सर्वश्रेष्ठ समय अटे। भगवान परमात्मा आत्मा मानक सहित सौदा करुछन्ति। यह मध्य एपरी सौदा सारा विश्व रे एपरी सौदा आउ केही भी केबे भी करि परिबे नाही। आत्मा रे जन्म जन्मांतररु जमा होई रहिथिबा विकर्म बा पापर बोझ को पांच विकार को नेई ता प्रतिबदल रे 21 जन्म पाई सुख शांति संपत्ति भरपूर आनंद प्रदान करुछन्ति। एपरी सौदागर सारा दुनिया रे सारा कल्परे मध्य विरल। तेणु एही श्रेष्ठ जुगर महत्व को जानी प्रत्येक सेकेंड को प्रत्येक समय को सफल करी अर्थात दाता विधाता वरदाता पितांकर श्रेष्ठ मतरे चली सच्चा सौदा करी नेबा बुद्धिमानर कार्य अटे। भगवान कहउछन्ति, मिठा संतानगण विश्वासी होई सठिक भावरे निजर जांच कर जे मु केते संपूर्ण होइछि अर्थात केते योग्य होइछि। संपूर्ण हेबा पाई देह अभिमानर दुर्बलता को दूर करिबा निहाती आवश्यक, कारण देह अभिमान सर्व विकार बा अवगुणर द्वार अटे। जेपरि राजा जनक विशाल विदेह नगरीर राजा होई मध्य राजसत्ता बा राज सिंहासनर मोह तिले मात्र तांको बांधी पारि नथिला। सबु किछि निमित्त मात्र होई से करुथिले, जेउथि पाई तांको राजश्रीर उपाधि मध्य प्राप्त होइथिला, राजा एवं ऋषि। सही भली एई देह सहित जहा किछि भी पुराना जिनिस रहिछि सबु किछि सीधा सड़ख वर्तमान एई समय रे शिव बाबा को अर्पण करी निमित्त होई सबु किछि को व्यवहार करिबा आवश्यक, सबु कर्म करिबा आवश्यक। बाबा मध्य कहउछन्ति, संतान माने वर्तमान तुम पाखरे कौड़ी तुल्य थिबा वस्तु गुड़ी को रोगिणा पतित शरीरर
ମୋହକୁ ଛାଡ଼ି ମୋତେ ହିଁ ମନେ ପକେଇ ଚାଲ, ମୋରି ସ୍ମୃତିରେ ରୁହ। ଏହି ସବୁ କିଛିକୁ ମୋତେ ଅର୍ପଣ କରିଦିଅ ଏବଂ ଏହା ବଦଳରେ ଭବିଷ୍ୟ ନୂତନ ଦୈବୀ ଦୁନିଆର ଅଧିକାରକୁ ନେଇଯାଅ। ଏହା ହେଉଛି ବର୍ତ୍ତମାନର ସର୍ବଶ୍ରେଷ୍ଠ ସୌଦା। ଏହାଦ୍ୱାରା ତୁମର ସବୁ କିଛି ବାବାଙ୍କ ସିନ୍ଦୁକରେ ସୁରକ୍ଷିତ ହୋଇ ରହିବ। ଆଉ ଖୁସି ମଧ୍ୟ ଲାଗିବ କି ଆମେ ଏଠାରେ ଆଉ ଅଳ୍ପ ଦିନ ପାଇଁ ରହିବା, ତାପରେ ନିଜ ରାଜଧାନୀକୁ ଅର୍ଥାତ୍ ସତ୍ୟ ଯୁଗକୁ ଯିବା। ତୁମକୁ କେହି ପଚାରିଲେ କୁହ, ବାଃ, ଆମେ ତ ବେହଦ ବାବାଙ୍କ ଠାରୁ ବେହଦ ବା ଅସରନ୍ତି ସୁଖର ସମ୍ପତ୍ତି ନେଉଛୁ। ଏବେ ଆମେ ସବୁଦିନ ପାଇଁ ଧନବାନ, ସ୍ୱାସ୍ଥ୍ୟବାନ, ନିରୋଗୀ, ଦୀର୍ଘାୟୁଯୁକ୍ତ ହୋଇଯାଉଛୁ। ବର୍ତ୍ତମାନ ଅବ୍ୟକ୍ତ ଦିବସରେ ଅବ୍ୟକ୍ତ ବାତାବରଣ ସୃଷ୍ଟି କରିବା ଆବଶ୍ୟକ, କାରଣ ଅବ୍ୟକ୍ତ ସ୍ଥିତି ବା ଅବ୍ୟକ୍ତ ଦୁନିଆର ସ୍ଥିତି ହିଁ ଶାନ୍ତ ଅଟେ। ତେଣୁ ଏହି ଆବାଜର ଦୁନିଆରେ ଥାଇ ମଧ୍ୟ ଆବାଜ ଠାରୁ ଦୂରରେ ରହିବାର ଅନୁଭବୀ ହେବା ଆବଶ୍ୟକ। ତେବେ ଯେତେ ଅନ୍ତିମ ସମୟ ଅଥବା କର୍ମାତୀତ ଅବସ୍ଥା ନିକଟତର ହେବ, ସେତେ ସେତେ ଆବାଜ ଠାରୁ ଊର୍ଦ୍ଧ୍ୱ ଶାନ୍ତ ସ୍ୱରୂପ ଅବସ୍ଥା ପ୍ରିୟ ଲାଗିବ। କାରଣ ଏହି ସ୍ଥିତିରେ ସର୍ବଦା ଅତୀନ୍ଦ୍ରିୟ ସୁଖର ଅନୁଭବ ହୋଇଥାଏ। ଏହାଦ୍ୱାରା ଅନେକ ଆତ୍ମାଙ୍କୁ ସହଜରେ ଆବାହନ କରିପାରିବ। ଏହାକୁ ହିଁ ବିଶ୍ୱ କଲ୍ୟାଣକାରୀ ସ୍ଥିତି କୁହାଯାଏ। ପ୍ରତ୍ୟେକ କର୍ମରେ, ପ୍ରତ୍ୟେକ ସଂକଳ୍ପ ଏବଂ ବାଣୀରେ ସମ୍ବନ୍ଧ ସମ୍ପର୍କରେ ନିୟନ୍ତ୍ରଣ ରଖ। ତେବେ ବାଣୀ, ସଂକଳ୍ପ, ସମ୍ବନ୍ଧ ଏବଂ ସମ୍ପର୍କ ସାଧାରଣ ନ ହେଉ, ଅଲୌକିକ ହୋଇଯାଉ, ଚମତ୍କାରୀ ହୋଇଯାଉ। ବିଜ୍ଞାନର ସାଧନ ଦ୍ୱାରା ଧରଣୀରେ ରହି ମଧ୍ୟ ମହାକାଶରେ ଯାନକୁ ନିୟନ୍ତ୍ରଣ କରିପାରୁଛି। ସେହିଭଳି ଶାନ୍ତିର ଶକ୍ତି ସ୍ୱରୂପ ଏହି ସାକାର ସୃଷ୍ଟିରେ ଶ୍ରେଷ୍ଠ ସଂକଳ୍ପ ଆଧାରରେ ଯେଉଁ ସେବା ହେଉ, ଯେଉଁ ଆତ୍ମାର ସେବା କରିବାକୁ ଚାହିଁବ, ତାହା କରିପାରିବ। ଶାନ୍ତିର ଶକ୍ତି ହିଁ ସର୍ବଶ୍ରେଷ୍ଠ ଶକ୍ତି ଅଟେ। ତେବେ ପ୍ରଥମେ ନିଜର ପ୍ରବୃତ୍ତିର ବା ଚିନ୍ତନର ଊର୍ଦ୍ଧ୍ୱରେ ଅର୍ଥାତ୍ ଉପରାମ ରୁହ। ଭଗବାନଙ୍କ ଠାରୁ ପ୍ରାପ୍ତ ସର୍ବଶକ୍ତିକୁ ବିଶ୍ୱ କଲ୍ୟାଣ ପ୍ରତି କାର୍ଯ୍ୟରେ ଲଗେଇବା ବାଲା ନିଜର ପ୍ରବୃତ୍ତି ବା ଚିନ୍ତନ ଦ୍ୱାରା ସର୍ବଦା ଶାନ୍ତି ଓ ଶକ୍ତି ସ୍ୱରୂପ ସ୍ଥିତିରେ ସ୍ଥିତ ହୋଇ ରହିଥାନ୍ତି। ଭଗବାନ ବରଦାନ ଦେଉଛନ୍ତି କି ଶାନ୍ତିର ଶକ୍ତି ଦ୍ୱାରା ନୂତନ ସୃଷ୍ଟିର ସ୍ଥାପନାର ନିମିତ୍ତ ହେଉଥିବା ମାଷ୍ଟର ଶାନ୍ତି ଦେବା ଭବ। ଶାନ୍ତିର ଶକ୍ତିକୁ ଜମା କରିବା ପାଇଁ ଏହି ଶରୀର ଠାରୁ ଅଲଗା ଅଶରୀରୀ ହେଇଯାଅ। ସେଥିପାଇଁ ଶାନ୍ତି ଦେବ ଅର୍ଥାତ୍ ଶାନ୍ତି ସ୍ୱରୂପ ହୋଇ ଅଶାନ୍ତ ଆତ୍ମାମାନଙ୍କୁ ଶାନ୍ତିର କିରଣ ଦିଅ। ଏହା ହିଁ ହେଉଛି ସବୁଠୁ ବଡ଼ରୁ ବଡ଼ ମହାଦାନ। ପ୍ରତ୍ୟେକ ଆତ୍ମା ବା ପ୍ରକୃତି ପ୍ରତି ଶୁଭ ଭାବନା ରଖିବା ହିଁ ବିଶ୍ୱ କଲ୍ୟାଣକାରୀ ହେବା। ଆଚ୍ଛା, ସାରା ବିଶ୍ୱର ଆତ୍ମାମାନଙ୍କର କଲ୍ୟାଣ ହେଉ। ସମସ୍ତେ ସୁଖ ଆଉ ଶାନ୍ତିର ଅନୁଭବ କରନ୍ତୁ। ଓମ୍ ଶାନ୍ତି, ଓମ୍ ଶାନ୍ତି, ଓମ୍ ଶାନ୍ତି।